ມື້ນີ້ພາພີ່ພານ້ອງມາຕົ້ມເຂົ້າໂພດກິນເນາະພີ່ນ້ອງ 20 ບາດ ຊື້ຈາກສວນ ໄດ້ 13 ຝັກ ຫຼື 15 ຝັກ ສີກມາໃຫ້ເບິ່ງເລີຍເນາະພີ່ນ້ອງ ນະ ແຖວ ເປັນແຖວລຽງກັນ ແຂ້ວບໍ່ຫວ່ອງເນາະພີ່ນ້ອງ. ມາດັງໄຟກ່ອນຕົວະ ຂັ້ນແລກ ດັງໄຟກ່ອນ ເປັນຄົນດັງກ່ອນ. ກວ່າຊິຕົ້ມເຂົ້າໂພດກໍໃຊ້ເວລາດົນເນາະພີ່ນ້ອງ. ນີ້ໃນການຕົ້ມເນາະພີ່ນ້ອງ ເອົາມາໃສ່ໝໍ້ໄວ້ ລຽງໃສ່ໃຫ້ມັນເຕັມເນາະພີ່ນ້ອງ ແລ້ວກໍຄ່ອຍໄປເປີດນ້ຳໃສ່ເນາະຈ້າ. ເຂົ້າໂພດມີແຕ່ຝັກໃຫຍ່ໆ ສົດຈາກໄຮ່ເລີຍນະຄະ ຊື້ເຂົ້າມາເນາະ 20 ບາດ. ເຕີມນ້ຳໃສ່ແລ້ວກໍມາຄ້າງເຂົ້າໂພດເນາະພີ່ນ້ອງ ຈຸໄຟເຂົ້າໄປອີກຈັກໜ່ອຍ. ໃສ່ເກືອເພື່ອຄວາມຫວານເນາະພີ່ນ້ອງ ຄວາມນົວອີກ ສະເກືອໃສ່ໝໍ້ໄປເລີຍ. ແລ້ວກໍຝາປິດຮຽບຮ້ອຍ. ເສັດສັບຮຽບຮ້ອຍແລ້ວກໍມານັ່ງແຫ້ນຕົວະພີ່ນ້ອງບັດນີ້. ໂອ້ຍ ແນວຫວານແນວແຊບ ນັ້ນລະ ຍ່ອຍຍຳຍ່າງຢູ່ ມາຊິມເບິ່ງກ່ອນ ແຊບມາກພີ່ນ້ອງ. ຂອບຄຸນທຸກການຮັບຊົມດ້ວຍນະຄະ ຂອບຄຸນຫຼາຍໆທີ່ມາ.